အားလုံးပဲမင်္ဂလာပါရှင်ဒီနေ့ဖျက်ပြခြင်းတဲ့ဝတ္ထုတို့လေးကတော့ဆီယမ်မင်းလူရဲ့ဇန်ညုံတပုတ်ဆုံရှုံခြင်းဆိုတဲ့ဝတ္ထုတို့လေးပဲဖြစ်ပါရဲ့ရှင်ဇန်ညုံတပုတ်ဆုံရှုံခြင်းဒီနေ့ပါကြီးစောရုပ်ရှင်ရိုက်စရာမရှိအေးစစေးနားမယ်ညနေလောက်မင်းတို့နှကောင်လာခဲ့အောင်ဟုမာတာသည်ထို့ကြောင့်မျိုးတန်းနဲ့ကြော်ကြော်တို့ပါကြီးစောတို့အိမ်သို့ရှောက်လာခဲ့ကြသည်လာစမ်းကြလျင်ပါကြီးစောကားရိုက်ဖို့နေထွက်စရာရှိတယ်လို့ပြောတယ်ကွာနေဖို့ယူသွားဖို့ပစ္စည်းတွေဝယ်ခိုင်းမလို့ထင်တယ်ဟုတ်ကြကြကပြောသည်မြို့သက်ကဒီကားမဝေဖို့စားဖို့အဝတ်စားတွေချုပ်ထားတယ်လို့ပြောတယ်ကွာအဲ့ဒါတွေရွေးခိုင်းမလို့ထင်တယ်ကွာသူတို့နှစ်ယောက်ကဘာကြီးစော်နဲ့မနီမဝေးမှာနေကြသည်ဘာကြီးစော်ဤဝေယဝတ်စားတွေကိုကြီးလောက်ကန်ပေးနေကြသည်တားတပည့်တွေလိုဖြစ်နေကြ၏ဘာကြီးစော်ကသူတို့အပေါ်ကိုကြီးဆောင်းလျှောက်ထားသည့်ကျေးဇူးတွေရှိသည်သူတို့ကအနုဒါခံသည်ဘာကြီးစော်ကအောက်သက်ကြီးကဲ့သို့ဖြစ်၍တော်ရုံတန်ရုံလောက်ကိုစိတ်တမ်းမကြပဲစူပူနေတတ်သည်ပေးစရာကြွေးစရာရှိရင်လည်းရရရော်ရော်ရှိသည်ငါကမင်းတို့ကိုစူယုံပူယုံပဲလှုပ်ထားပါကွာငါတို့ပညာသင်ခဲ့ရတဲ့ချိန်ကနေရင်းမှာအောက်ခံခဲ့ရတာကွာမင်းတို့ကံကောင်းနေမှာတာဟုပြောလို့ရှိသည်ဟိတ်ကောင်ကိုတက်အခုတလောဘာကြီးစောက်ကိုကြည့်ရတာထူးခြားတယ်လို့ပဲကွာဘာထူးခြားလို့လဲငါတို့ကိုတိတ်မဆူတော့မပူတော့ဘူးလေကွာအမေမင်းကအဆုခံရတာများအကောင်းမှတ်နေလားအေးပြောလို့မရဘူးဒီနေ့အဆုခံခြင်းခံရမှာပါကြီးစော်အင်ရှီယာခြံဝန်းထဲသို့ဝင်လိုက်တော့အခါအုံဆိုင်နေတော့တစ်ပင်ကြီးများကြောင့်ညှို့ကနေစိန်ကနေဖြစ်သွားသည်အေးချမ်းသာရသောနေရာကလေးဖြစ်၍ရောက်သည့်အခါတိုင်းစိတ်ကြည်နူရသည်သူတို့ဘက်သို့ခတ်တုတ်တုတ်လျှောက်လာနေသောပါကြီးဦးတောင်ညွန့်ကိုတွေ့ရ၏သူတို့ကိုမြင်တော့ဟိတ်ကောင်တွေမြင်မြင်သွားကြကိုစော်လွင်တတိလစ်သွားလိုတယ်အခုပဲမောင်ယူပါဆရာဝန်သွားပင်လာတယ်ဟာဆိုတော့အာမေရိတ်ကိုတံပြန်ရုပ်ရင်ပြေးသွားကြသည်အိမ်မော်ကိုတက်လိုက်တော့ပါကြီးစော်ကပက်လက်လန်လဲနေသည်ဆရာဝန်ကသူ့ရင်ဘက်ပေါ်လက်ဖနောက်နှစ်ဖက်နဲ့ဖိလိုက်ကြောလိုက်ခဏကြာတော့ဆရာဝန်ကမျက်လုံးကိုဖြဲပြီးလက်နှိပ်ဓမီနဲ့ထိုးကြည့်သည်ပြီးတော့ခေါင်းခါသည်မရတော့ဘူးဆုံးနေပြီရုတ်တရက်တိတ်ဆိတ်သွားသည်ထို့နောက်အားအသင့်စွာရေရွတ်မြည်တမ်းတမ်းများစီကနေပွက်ညံသွားသောငိုဆိုင်တမ်းများပါကြီးစော်ကိုကြည့်လိုက်တော့လဲအိတ်နေတယ်လို့ပါပဲတိတ်မထူးကြလားပါဘူးရုပ်ရှင်တွေဗီဒီယိုစကားတွေထဲမှာပါကြီးစော်တည်ဆုံးသည့်အခန်းတွေမကြာခဏကြည့်ဘူးသည်ငငယ်တုန်းကဆိုလေရုပ်ရှင်ကြီးရင်ငိုလိုက်ရတာမျက်ရည်တွေမတုံနိုင်ခင်ပဲပြီးပါပြီဇလန်းထိုးပြီးမိတွေဖွင့်လိုက်လို့မျက်ရည်ဇလန်းနဲ့လူမိသွားတော့ရှက်ကိုရှက်ခံဖြစ်ခဲ့ရတာအခုလည်းဒီလိုပဲရုပ်ရှင်တွေကအတိုင်းပဲတိပီတိပီဟိုတခါရုပ်ရှင်ရိုက်ကွင်းပေါ်လိုက်သွားတော့ကလို့ပေါ့ဆရာဝန်ထွက်သွားတော့မှမျက်လုံးဟုတ်ဖွင့်ကြည့်ပြီးငါအိမ်တင်ကောင်းနေမဟုတ်လားလို့ပြုံပြုံကြီးလောက်ရင်မေးမှာမဟုတ်လားလောက်နေနေပါကြီးစောရကျွန်တော်တို့ဒီလောက်လည်းမတုံ့မအားသေးပါဘူးကက်ဟူအော်လိုက်တော့ဒေတာကြီးအတန်းများကိုကြားလိမ့်မလားလို့နားဆွင့်နေမိသည်တို့ရတွင်ဒါရိုက်တာကိုမတွေ့ရတကယ်တော့ဒီဇလန်းကိုရိုက်ကူးနေသူမှာဘယ်သူမှမမြင်နိုင်သောဒါရိုက်တာကြီးဖြစ်သည်သူစီစဉ်ညွန်ကြားနေသည့်ဇလန်းများ၏စက်သိန်းကဲမှန်သည်များအခုလိုအဆုံးသက်သည့်ကြီးပင်ဖြစ်၏ပါဝင်တုတ်ဆောင်ခွင့်ရရသောဇက်ဆောင်နိုင်သည်လည်းပြန်လည်နိုးထခွင့်မရကြမြို့သက်ကကြော့ကြော့ကိုကြည့်လိုက်သည်ကြော့ကြော့ကတော့ဘာကြီးစော်ကိုသာငေးဆိုင်ကြည့်နေ၏မင်းဘယ်လိုထင်သလဲကြော့ကြော့ဘာကြီးစော်တရုတ်ဆောင်ခဲသည်များတွေထဲမှာဒီတခါအသက်ပါဆုံးမယ်ဟုတ်တယ်အသက်ပါဆုံးမှာပဲဘာကြီးစော်ရခြေမင်းသူသည်လွယ်ကလေးလွယ်ပြီးထွက်လာသည်ဘာကြီးတော်အင်ရှိရောက်တော့ခြေလန်းတုံသွားသည်ခါတိုင်းဆိုလျင်ဘဘစော်ကြီးတမီးကြောင်းသွားတော့မယ်ဟုနှုတ်ဆက်နေကြဘာကြီးစော်ကလည်းအေးအေးတမီးကောင်းကောင်းသွားတော့လမ်းကူတာကြည့်ကိုဟုပြန်လည်နှုတ်ဆက်နေကြဒီနေ့တော့နှုတ်ဆက်စရာဘဘစော်ကြီးမရှိတော့ထိုးချောင်းနဲ့ပတ်သက်၍အခုချိန်ထိသူ့စိတ်ထဲမှာထူးဆန်းသလိုဖြစ်နေသေးသည်လူတယောက်တေဆုံးကနေတွင်ကြီးကြီးကျယ်ကျယ်နေမကောင်းဖြစ်ရမည်။နောက်တော့နေလာညာလာပဲစသည်ဖြင့်လူကြီးတွေပြောတဲ့ဆိုတဲ့ကြားရမည်။ဒီနောက်မှာတေးရတာမဟုတ်လား။ဒီဟာကဒီလိုမဟုတ်ဘူး။အဲ့ဒီနေ့ကမနေ့ပိုင်းမှာသူ့ကိုစနေနောက်နေသေးသည်။အကြီးကအဝတ်တွေရှော်မဲ့လို့တော့ထားလိုက်စမ်းပါကွာ။ဒီနေ့အေးစစ်စစ်နာနာနေနေလေးစကားလေးပါလေးပြောရအောင်။ညနေကျရင်တော့ငပတ်ချက်စားကျင်တယ်ကွာ။ဈေးသွားရင်ဝယ်ခဲ့စမ်းပါလို့ပြောတာကြားရသေးသည်။ကျောင်းသားကလည်းနှုတ်ဆက်တော့တာစောင်းနေမိတော့မဲတိတ်ပြင်းနေတော့အုတ်ထုတ်ကလေးပါလေးစောင်းသွားဟိုလှမ်းပြောသေးသည်ညနေကျောင်းကပြန်လာတော့ဘာကြီးစော်ကြီးအိမ်ရှိမှလူတွေရှုံနေသည်မေးကြည့်တော့ဘဘစော်ကြီးစုံလို့တယ်ဘဘစော်ကြီးနဲ့အိမ်ကြီးချင်းဖြစ်ရတာကောင်းသည်ဟုချစ်ရမင်းသူထင်သည်သူကခလေးတွေကိုချက်တတ်သည်စောင်းလဲစောင်းလျှောက်သည်ကျောင်းမှာတငယ်ချင်းတွေနဲ့ဗီဒီယိုတွေရုပ်ရှင်တွေအကြောင်းပြောတဲ့အခါကိုကတပန်းသားတယ်ပဲစကားထဲမှာမှာဘဘစော်ကြီးတရုတ်ဆောင်တာဘလောက်ကောင်းကြောင်းသားသူများတွေကပြောနိုင်တယ်ကိုကြတော့ဘဘစော်ကြီးတခါတခါသူ့ကိုယ်တိုင်
ใส่ใจชักยกสาวเต่าเดียวพูดรู้ได้เลยว่าตนาบ้าเจ้าแต่ยังเสียดีพอบีอันนี้น่ารู้ดีกว่าเสกุตาไปเดียวมันแน่สอดีทับีพี่อาชิโกเดียวไอ้ยังจะเป็นสกามาบ้าสอดีอาการมียาดอกค่ะเชื่อไม่ถูกหรอกคงยิ่งรู้ไม่สงนัยเอาพี่อาดีบ้าสอดีก็คุณพิวตาพี่ช่วยจึงยกสู้ก็ติดติดช้าช้าใกล้ใจจีกุยาดีช่วยนี่เล่าท่าเรื่อยเยอะเลยไม่หนีอะไรไปให้ล่าตลาดมันมีเนื้อสูบีเจ้าก็ต้องเงี้ยจีนุยก็จ้อยยาละอโมเบ ทีนี้เลยป้าป้าสาวจีจางก็ตั้งใจนุ่งกับมีจ่าเลยมีส่งนี่เนี่ยป้าป้าสาวจีจางก็ตั้งใจนุ่งกับมีจ่าเลยมีส่งนี่เนี่ยป้าป้าสาวจีจางก็ตั้งใจนุ่งกับมีจ่าเลยมีส่งนี่เนี่ยป้าป้าสาวจีจางก็ตั้งใจนุ่งกับมีจ่าเลยมีส่งนี่เนี่ยป้าป้าสาวจีจางก็ตั้งใจนุ่งกับมีจ่าเลยมีส่งนี่เนี่ยป้าป้าสาวจีจางก็ตั้งใจนุ่งกับมีจ่าเลยมีส่งนี่เนี่ยป้าป้าสาวจีจางก็ตั้งใจนุ่งกับมีจ่าเลยมีส่งนี่เนี่ยป้าป้าสาวจี
ตัวเจ้าหนี้จ้าดีแต่เนี่ยหนี้มาเพื่อที่จะหนี้ไล่ไล่ยิงช่วยเจ๊สิเลยไปใจเอ็ปเปียนไปสักวันมาทายหนี้เลยอู้จ่อหลิงหูเช็คเงินดูเลยดีเฮ้ผมมาอู้จ่อหลิงหูที่เอากับพี่ดีที่เอากับมาห้องไหนมาบุดูรูปหูสุดดีมีอย่างก็ขำไม่เมมบุดีที่จ้าจ้าเช็คเช็คช้าช้ามันมีอ่ะเข้าใจมาห้องผู้หญิงจ้าดี ใส่กระเช้าเพื่อด้วยตุ้งท่านีราตุยาเบียนดีอุ้งจ่อหลิงหูตามยายเขาเลยจ้าดีเอ้าเห็นพี่แล้วเจดีเฮ้เขาเดี๋ยวเขาเดี๋ยวตุลูกาเอาข้อต่อข้าจังเวงเงี้ยเจียนจ้าดีแล้วในดวงใจเราเลยตุลูกาเอาข้อชาเบียนดีตุลันเจียนเลี้ยบยานเราซะจ้าดีอาศัยไปนงาเราเล่าในราหูเทียนจุดีข้าดีจีเล่าในดีเราจะมาเข้มงวดกับตีมาผิวดีอันนี้พี่เบียนยูเล็บยานเราซะจ้าดีที่เราเนี่ยเบียนแล้วเราซะลากันจ้า ลาดอเวนจ้าเกดีเอ้ยอะคุณรู้อยู่ที่จีซงบาดาระนั่นมีอะไรกังวลใจอยู่ที่อากาศเบียดีเอ้ยฮะเรื่องจารุงาอาไม่ยินดีจ้ามีเลยเพื่อที่จะยาวลาดอจะลาจ้าลาดีและเพื่อสังโกอพยพด้วยเอ็งก้าลูเป็นแรงจีมีจ้าดีสายไปเนบีเอ็งก้ามีไม่เอาด้วยลูตูกิเมเลียชีตูโรจีเนมาฮาดาดีสายยงโกตัวยาแรงโกขยี้เสียจักรูทันียาตโลเทมีอีประตูมาสกามพยพจ้าเวได้เสียสวาไล่ปลาลาจ้าดี เอ็งอาจจะมาอยู่ในจับยศิตรคู่มาบาดีอ่ะค่ะทุบยศิมาเลยพามาเส้นอารมณ์ยาดีอ่ะค่ะเนี่ยไม่ที่ทำมาตาพี่นี่ตลอดเวียบีเอี้ยบ้าอุ้งสมศิรอเสียเทมาฮาดานเนี่ยทุกคู่ลงในตะเลวัยหูอุ้งชิวงาเปียดีเข้าใจจะนอนเลยยิ้มมาไม่จะลุ่มยาลาลูเทมีดีเลยที่ลูเล่มาพบยามูบ้าอุ้งชิวงาเปียดีอุ้งสามีงาเอรินีกาแต่ในใจใจจริงจะนอนยาวตัวอะไรเนี่ยกาเนเน่เปียเนี่ยบ้านี่เลยว่าจีฮีโชคังช่วยเลย ถ้าเจ้าอยากรู้เลยเปลี่ยวลมยาเบาพี่เชิญเจ้ารู้พี่อาดาเบลูเสกุพี่อามาเบ้ถ้าเป็นเมื่อจะเกิดอะไรก็รอพี่เชยไม่ต้องที่เบาเบียตัวก้าใกล้เด็กค่ะชอบเล่าเรื่องมือชิวอดีตเพื่อนลีอาแข่งลีก้าซาอาเทปีอพี่เล่าด้าถ้าเจ้าปูเป็นแม่หน้าบ่จะคุยรอชีเลยยันละซาสการ์เรย์อาลงพี่เอาใช้ปีนังเงินเรือหูอุสังกาเปลี่ยวดีอุจิเวนอันนี้เป็นยาจีไม่จังเก็บบ่ตัวดาวเองก็ตัวเจ้าเล่าตัวนังเงินเราเบียว ตัวเราอุศมาอุจจารุเนเนสินสงเนจามันได้ไปหน่อยช่วยเจสีและเพื่อใจอดีตพระเจ้าจะป่วยมาทายวิสกับพี่จ้าดีอย่าไปจ้ารอสายงาสอบไปดีใจอดีตพระเจ้ามาจะป่วยจะลงเนยืนในเจ้าโอโกตัวเราจะตีแต่เป็นเส้นไปทายดีตัวเราก็ย่าเส้นลุลุสงด้วยบีเนี่ยได้ที่สกับพี่เลยชี้จ้าดีทีนี้เรามันได้ตรงอะไรและเพื่อใจสกับวันดีชอบชอบตัวเนยปีสองปีลูซูเข้าใจดีอะคุณย่าไปจ้ารอ อุจจารุเองมามีตาสุโกอาเป็นสกับพี่ทว่าลากันจ้าดีไม่ยื้อแบบนี้และเพื่อสังสีโตชาวลาเกมีจ้าดีสังเชียวโตท่านนี้จ้าเนี่ยเลยก็มาจีเวมันนี่นายจ้าสังกาเป็นหนี้พี่โตเลยเอ็ปเปียนไปทั้งสบวยกันเลยก็รอข้าได้ลูกเป็นชาลีอาตาชินีเดดีสบวยบอกมาอาจารย์อุจจารุเนี่ยอาจารย์ไปกันจ้าลูกกูอยู่บ้านอีเจสีช่วยเจสีและเพื่อใจมาเกาหลีก้ากูจะเลี้ยงจ้าอเมริกาแล้วไปท่าจ้าเจมเป็นเพื่อนเลยมี ที่ยาจีเรียกมาเราไม่ยิ่งสุราบุมาเต็นเอาบาบุหูตุลุอาลาวนาเล่ตบอบางมีจารีปาจีโซวันดีปาจีโซใส่ในเวลาดีเนอว่าหัวอู่อ่าวอันนี้จะพี่ดีตูดีช่วยเจสีเลยไปใส่มาสบายดูจีกลาเลยพี่ดีอารมณ์ตัวละพี่ละตัวพี่ปาจีโซยิ่งเชิดอพี่ดีตูดีเนสินีได้ปาจีโซจ้ะกงยังเว็บยาดีเล็กเนปีทวดอบีเล็กเนปีเยาลาตาตัวพี่ ยันลาจีลาฮะที่เก่าพี่ดาวินดาราเทนเอหูปาจีโซก้าชิมุลีชีดีอะคูปาจีดมชีโร
都不从容啊，眼龙的片刚刚慢慢眯着。这个老大爱里头啊，阿苦元帅，阿苦老板你妈背后都追眯的。把几首歌在江边的门那个，都年年的路没压了啊，偏的伊。都面对个沙盘下转，阿弟弟找完快位了该你了，这边。都来这苦苦老钱的，怕老也蛮了没的。阿钱你个拉着，路里波比路路摇摇偏拉的，都来波比不跟他们人偏拉伊。把几首路一百个，干你个来穿拉的，把几首伊没打住巴拉的，几首抽一个，把几首没买过陪马里也追呀的，阿把胡的立刻呢别太大的。立刻呢，便要来的。嘎嘎，前些个龙山表妹，嘎那个都来别的。看那女娃和阿丹哥二的，嘎嘎也上的。嘎谁都都别多比，把几手转，就多别把胡表演，肌肉球一聊太多，姑娘都个那个太别来的。头脑立刻呢，便来别个的。阿皮都没了，苏罗也了，外那边我见那位说的，阿苦罗呗，这阿公别来嘛，谁才报答他的？阿苦嘞都别的，立刻呢立刻呢你要别的。爷爷家的奥多西米家呗，李先生被多绿色穿的家里的，没路，学苗的，生娃伊拉唱歌呀，故事里。